ܚܒܝܒܝ، ܗܕܝܐ ܟܠܝܐ ܝܘܚ ܠܐܟܐ ܩܕ ܪܒܝ ܥܒܕܝܫܘܥ ܡܠܟܘ، ܡܠܦܢܐ ܥܒܕܝܫܘܥ ܡܠܟܘ، ܡܘܬܝܐ ܝܠܗ ܚܕ ܡܢܝܢܐ ܓܘܪܐ ܕܟܬܒ̈ܐ ܘܡܩܪܘܒܐ ܝܠܗ ܩܐ ܒܝܬ ܐܪ̈ܟܐ ܕܡܕܝܢܬܐ ܕܘܝܢ، ܩܕ ܪܒܝ ܩܫܐ ܠܐܟܐ ܒܬ ܩܒܠ ܠܗܘܢ ܩܕ ܡܬܒ ܠܗܘܢ ܐܢܝ ܟܬܒ̈ܐ ܓܘ ܒܝܬ ܐܪ̈ܟܐ. ܪܒܝ، ܡܘܕܝ ܟܬܒ̈ܐ ܡܘܬܝܐ ܝܘܬ ܩܐ ܕܐܝܐ ܒܝܬ ܐܪ̈ܟܐ؟ ܒܩܠܘܠܘܬܐ ܚܕ 20، 30 ܟܬܒ̈ܐ ܡܘܝܚ، ܘܩܕܡܝܐ ܘܒܘܫ ܪܫܝܐ ܘܒܘܫ ܚܕܬܐ ܝܠܗ ܠܟܣܝܩܘܢ ܕܠܫܢܐ ܐܬܘܪܝܐ ܕܪܝܐ، ܘܠܐ ܒܥܝܢ ܫܩܠܢ ܪܒܐ ܥܕܢܐ ܘܝܗܒܢ ܦܘܨܠܐ، ܐܝܢܐ ܐܘܐ ܩܐ ܒܝܬ ܐܪ̈ܟܐ ܝܠܗ، ܘܕܩܪܐ ܝܘܢ ܒܠܒܐ ܓܘ ܒܝܬ ܐܪ̈ܟܐ، ܐܘ ܒܚܙܐ ܠܗ ܘܒܝܕܥ ܡܘܕܝ ܝܠܗ. ܒܣܝܡܐ ܪܒܐ. ܒܫܝܢܐ. ܘܐܘܐ ܚܕ ܟܬܒܐ ܐܚܪܢܐ ܐܝܬܠܢ، ܐܘܐ ܠܐ ܝܠܗ ܕܝܢ، ܐܘܐ ܝܠܗ الآشوريون شعب بلا حقوق، ܝܥܢܝ ܐܬܘܪ̈ܝܐ ܥܡܐ ܕܠܐ ܙܕܩ̈ܐ. ܒܬܠܬܐ ܠܫܢ̈ܐ ܝܠܗ. ܒܬܠܬܐ ܠܫܢ̈ܐ. ܒܬܠܬܐ ܠܫܢ̈ܐ ܝܠܗ. ܘܐܘܐ ܝܠܗ ܚܕ ܟܬܒܐ ܐܚܪܢܐ ܒܘܬ ܦܪܡܢ ܕܣܝܡܝܠܐ، ܠܫܢܐ ܥܪܒܝܐ، الآشوريون ܓܘ ܦܬܩܐ ܘܡܓܠܐ ܕܗܘ ܙܒܢܐ ܕܫܢܬܐ 33. ܘܐܢܐ ܝܠܗ ܬܪܝ ܛܘܦܣ̈ܐ. ܕܗܠ ܫܩܘܠܐ ܬܡܐ. ܡܬܘ ܬܡܐ، ܡܬܘ ܬܡܐ، ܚܘܠܡܐ ܕܒܝܕܘܟ. ܐܢܐ ܝܠܗ ܬܪܝ ܛܘܦܣ̈ܐ ܕܡܓܠܬܐ، ܡܥܠܬܐ ܕܡܦܠܛ ܠܗ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܡܢܝܢܐ ܐܚܪܝܐ، ܐܦܢ ܩܐ ܡܝܩܪܘܬܘܟܘܢ ܩܐ ܒܝܬ ܐܪ̈ܟܐ، ܘܐܘܐ ܝܠܗ ܟܘܢܫ ܡܘܫܚܬܐ، ܥܒܕܝܫܘܥ ܡܠܟܘ ܚܕ ܡܢܗ، ܒܠܫܢܐ ܐܬܘܪܝܐ، ܘܐܘܐ ܝܠܗ ܐܬܘܪ̈ܝܐ ܘܐܣܛܘܟܣ̈ܐ ܕܐܝܬܘܬܐ. ܝܥܢܝ ܕܐܟܝ ܐܝܬ ܐܬܘܪ̈ܝܐ ܗܠ ܐܕܝܘܡ، الآشوريون ومقومات الوجود، ܒܠܫܢܐ ܥܪܒܝܐ. ܘܐܘܐ ܝܠܗ ܚܕ ܟܬܒܐ ܪܢܝܝܐ، ܬܚܡܢܬܐ، ܗܪܓܐ، الخطاب الآشوري الوجيز، ܒܠܫܢܢ ܡܡܠܠܐ ܐܬܘܪܝܐ ܩܦܝܣܐ، ܡܢܕܪܫ ܐܦ ܐܘܐ ܒܠܫܢܐ ܥܪܒܝܐ ܝܠܗ، ܐܝܢܐ ܡܢ ܣܝܡ̈ܐ ܕܝܗ ܝܠܗ. ܘܐܘܐ ܝܠܗ ܡܠܬܐ ܒܠܫܢܐ ܐܬܘܪܝܐ، ܝܥܢܝ ܒܠܫܢܐ ܕܐܢܓܠܝܣ ܩܪܚ The Verb of the Assyrian Language، ܠܫܢܐ ܐܬܘܪܝܐ ܕܪܝܐ. ܐܘܐ ܝܠܗ ܡܢ ܣܝܡ̈ܐ ܕܡܝܩܪܬܐ ܡܠܦܢܬܐ ܣܘܙܢ ܝܘܣܦ ܩܨܪܝܬܐ. ܘܐܘܐ ܝܠܗ ܩܘܕܐ ܘܓܘܠܦܢ̈ܐ ܚܕ ܟܘܢܫܐ ܕܡܘܫܚܬܐ ܕܡܚܘܙܘܬܐ. ܝܥܢܝ ܟܠܗ ܝܠܗ ܕܐܡܪܚ ܠܗ ܒܥܪܒܝ أشعار الحب. ܝܥܢܝ ܡܘܫܚܬܐ ܕܡܚܘܙܘܬܐ ܕܚܘܒܐ. ܐܗܐ ܐܝܬܠܗ، ܝܠܗ ܬܘܪܓܡܐ ܕܪܒܝܬܐ ܣܘܙܢ ܡܢ ܠܫܢܐ ܥܪܒܝܐ، ܕܚܕ ܟܬܒܐ ܕܫܘܥܝܬܐ ܒܠܫܢܐ ܥܪܒܝܐ ܐܬܘܪܝܐ ܐܨܠܐ ܕܝܗ، ܠܐ ܝܠܗ ܦܝܫܐ، زهير رسام، ܟܠ ܫܘܥܝܬܐ ܒܥܪܒܝܐ ܡܬܘܪܓܡܬܐ ܝܠܗ ܪܒܝܬܐ ܣܘܙܢ ܠܠܫܢܐ ܐܬܘܪܝܐ، ܩܐ ܫܒܪ̈ܐ ܪܒܐ ܒܬ ܗܘܝ ܡܪܐ ܝܘܬܪܢܐ، ܬܪܝ ܠܫܢ̈ܐ، ܥܪܒܝܐ ܐܬܘܪܝܐ. ܘܐܗܐ ܟܬܒܐ ܝܠܗ ܐܬܐ ܩܘܡܢܝܬܐ، ܐܬܐ ܩܘܡܢܝܬܐ، ܝܥܢܝ ܕܐܡܪܚ العلم الآشوري، ܒܬܠܬܐ ܠܫܢ̈ܐ، ܐܦ ܗܘ ܝܠܗ ܡܢ ܣܝܡ̈ܐ ܕܪܒܝܬܐ ܣܘܙܢ، ܐܝ ܕܝܠܗ ܟܬܒܐ ܪܫܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܒܬܠܬܐ ܠܫܢ̈ܐ، ܐܬܘܪܝܐ، ܥܪܒܝܐ، ܐܢܓܠܝܙܝܐ. ܘܐܗܐ ܝܠܗ ܚܕ ܟܘܢܫ ܡܘܫܚܬܐ ܓܘܪܐ ܕܥܒܕܝܫܘܥ ܡܠܟܘ، ܫܡܗ ܣܒܪ̈ܐ ܕܐܣܝܪܐ. ܣܒܪ̈ܐ ܕܐܣܝܪܐ، ܝܥܢܝ Hopes of the Captive. Captive، ܐܣܝܪܐ ܡܘܕܝ ܝܠܗ؟ ܐܝܓܗ ܕܝܘܚ ܗܘܐ ܒܙܒܢܐ ܕܨܕܡ ܓܘ ܒܓܕܕ، ܟܠܢ ܐܣܝܪ̈ܐ ܝܘܚ ܗܘܐ. 101 ܡܢܝܢܐ ܒܙܘܕܐ ܡܘܫܚܬܐ ܒܠܫܢܐ ܐܬܘܪܝܐ ܝܠܗ ܓܘ ܕܗܘ ܟܬܒܐ. ܘܐܗܐ ܝܠܗ ܡܘܕܝܢܘܬܝ، ܒܠܫܢܐ ܕܐܘܪܣܢܝܐ ܠܐ ܝܕܥܢ ܡܘܕܝ، ܕܠܝܘ ܬܘܠܣܬܘܝ، ܐܢܐ ܡܬܘܪܓܡ ܠܝ ܡܢ ܥܪܒܝܐ ܠܠܫܢܐ ܐܬܘܪܝܐ، ܘܚܫܒܢ ܓܗܐ ܩܕܡܝܬܐ، ܪܢܝܐ ܬܐܘܠܘܓܝܐ ܠܗܘܬܝܐ ܗܝܡܢܘܬܐ، ܪܢܝܐ ܠܒܪ ܡܢ ܚܙܝܬܐ، ما وراء الرؤيا، ܚܙܝܬܐ، ܒܠܫܢܐ ܐܬܘܪܝܐ، ܘܕܚܕ ܣܦܪܐ ܓܘܪܐ ܬܒܝܠܝܐ ܬܘܠܣܬܘܝ. ܐܗܐ ܝܠܗ ܚܕ ܡܢܝܘܚܐ ܝܥܢܝ stage، ܡܢܝܘܚܐ ܕܫܘܒܚܐ ܒܥܕܬܐ ܕܡܕܢܚܐ. ܝܥܢܝ ܒܗܝ ܥܕܢܐ ܥܕܬܐ ܕܟܘܐ، ܒܗܝ ܕܟܘܐ، ܒܗܝ ܕܟܘܐ، ܚܕ ܐܫܬܐ ܫܒܥܐ ܡܢܝܘܚܐ ܒܠܫܢܐ ܐܬܘܪܝܐ. ܘܐܗܐ ܝܠܗ ܚܕ ܟܬܒܐ ܪܒܐ ܒܘܫ ܐܢܢܩܝܐ ܡܢ ܟܠ ܟܬܒ̈ܐ، ܫܡܗ ܩܘܪܨܝܢܐ ܣܢܐ ܒܪ ܙܪܥܐ. ܩܘܪܨܝܢܐ ܣܢܐ ܒܪܙܪܥܐ، ܝܥܢܝ ܒܐܢܓܠܝܣ ܡܨܚ ܡܬܪܓܡܚ ܫܡܗ، nail hates its own, nettle hates its own seeds. ܐܘܐ ܝܠܗ ܚܕ ܟܬܒܐ ܕܕܘܪܫܐ ܒܝܢ ܬܐܘܠܘܓܝܐ ܕܥܕܬܐ ܕܡܕܢܚܐ ܘܬܐܘܠܘܓܝܐ ܕܗܝ ܥܕܬܐ ܚܕܬܐ ܕܒܪܐ ܠܗ ܓܘ ܓܘܫܡܐ ܕܥܕܬܐ ܕܡܕܢܚܐ. ܫܩܝܠ ܠܗ ܚܕ ܟܢܫܐ ܪܒܐ ܓܘܪܐ ܡܢ ܟܢܫܐ ܕܥܕܬܐ ܕܡܕܢܚܐ ܐܬܘܪܝܐ، ܘܩܡ ܥܒܕܐ ܠܗ ܟܬܘܠܝܟ ܟܠܕܝܐ. ܐܘ ܟܬܒܐ ܝܠܗ، ܨܚܚܐ ܠܐ ܝܠܗ ܕܝܝ، ܨܚܚܐ ܥܬܝܩܐ ܝܠܗ، ܕܚܕ ܦܛܪܝܪܟܐ ܘܕܚܕ ܩܫܐ ܐܬܘܪܝܐ، ܦܛܪܝܪܟܐ ܟܠܕܝܐ ܘܩܫܐ ܐܬܘܪܝܐ ܒܩܪܝܬܘܢ ܒܝܕܥܝܬܘܢ ܠܗ. ܘܐܘ ܟܬܒܐ ܝܠܗ ܚܙܘܩܝܐ ܠܕܘܝܪܐ ܕܐܒܗ̈ܬܐ 2006، ܓܗܐ ܩܕܡܝܬܐ ܐܢܐ ܐܬܐ ܠܝ ܡܢ ܒܓܕܕ ܠܛܘܠܢܐ ܕܚܟܪ̈ܐ ܫܘܦܦܐ ܕܐܬܘܪ ܛܘܠܝܬܐ. ܝܥܢܝ آشور الجبلية ܒܠܫܢܐ ܐܬܘܪܝܐ ܝܠܗ. ܐܘܦ ܗܘ ܡܢܕܝ ܚܙܝܐ ܬܡܐ ܘܡܢ ܡܗܘܓܝܐ ܘܠܐ ܟܠ ܡܛܝܐ ܘܡܢܕܝ ܫܡܝܥܐ، ܐܘܦ ܗܘ ܡܢ ܣܝܡܝ ܝܠܗ. ܘܐܘ ܟܬܒܐ ܝܠܗ ܓܘܪܓܘܪ ܕܠܐ ܒܫܠ. ܝܕܥܝܬܘܢ ܓܘܪܓܘܪ ܡܘܕܝ ܝܠܗ؟ ܓܘܪܓܘܪ ܕܠܐ ܒܫܠ ܐܘ ܝܠܗ ܫܪܒܐ. ܫܪܒܐ ܒܚܫܒܢ ܒܠܫܢܐ ܐܢܓܠܣܢܝܐ ܩܪܐ ܠܗ novel. Novel. ܓܘ ܐܘܐ ܡܢ ܬܚܘܝܬܐ ܕܝܗ العنوان، ܓܘܪܓܘܪ ܝܠܗ ܗܘ ܐܝܟܠܐ ܕܪܒܐ ܓܠܕܐ ܒܫܠ. ܐܝܢܐ ܓܘܪܓܘܪ ܕܐܬܘܪܝܐ ܠܐ ܒܫܠ. ܓܘܪܓܘܪ ܕܠܐ ܒܫܠ. ܝܥܢܝ ܐܘ ܟܡܐ ܕܡܢܬܐ ܕܢܘܪܐ ܚܘܬܗ ܟܡܐ ܕܙܦܝܬ ܠܐ ܝܠܗ ܒܫܠ. ܚܕܐ ܫܪܒܐ ܓܘܪܬܐ ܝܠܗ ܒܠܫܢܐ ܐܬܘܪܝܐ ܘܚܕܬܐ ܝܠܗ ܒܪܥܝܢܐ ܚܕܬܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ ܪܒܐ ܥܒܕܝܫܘܥ، ܐܝܬܠܝ ܐܝܩܪܐ. ܘܕܐܟܝ ܕܡܘܕܟܪܗ ܪܒܝ ܣܡܝܪ، ܐܚܢܢ ܐܝܬܠܢ ܚܕ ܒܝܬ ܐܪ̈ܟܐ ܓܘ ܓܢܬ ܫܒܪܐ، ܡܪܓܢܝܬܐ، ܩܕ ܦܝܫܬܐ ܝܠܗ ܒܢܝܬܐ ܒܝܬ ܫܘܬܐܣܐ ܥܘܕܪܢܐ ܕܥܕܬܐ ܕܡܕܢܚܐ، ܐܣܝܪܘ. ܘܬܡܐ ܐܝܬܠܢ ܚܕ ܒܝܬ ܐܪ̈ܟܐ ܘܐܚܢܢ ܟܠܗ ܐܢܐ ܟܬܒ̈ܐ ܒܬ ܓܡܥܚ ܠܗ ܬܡܐ. ܘܐܝܬܠܢ ܗܝܒܝ ܩܕ ܟܬܒ̈ܐ، ܡܚܘܪ̈ܐ، ܣܝܘܡ̈ܐ ܐܚܪ̈ܢܐ ܟܬܝܒܐ ܝܢܐ ܚܕܟܡܐ ܟܬܒ̈ܐ ܒܘܬ ܠܫܢܐ، ܒܘܬ ܬܫܥܝܬܐ، ܒܘܬ ܣܦܪܝܘܬܐ، ܒܬ ܫܕܪܝܢܝ ܩܐ ܕܝܢ ܡܢ ܣܝܡܐ ܕܝܗ ܘܐܚܢܢ ܒܬ ܚܡܚ ܠܗ ܘܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܡܨܝ ܩܪܝ ܡܢ ܕܐܢܝ ܟܬܒ̈ܐ، ܡܨܝ ܝܕܥܝ ܒܘܫ ܙܘܕܐ ܒܘܬ ܠܫܢܐ، ܒܘܬ ܗܝܡܢܘܬܐ، ܒܘܬ ܬܫܥܝܬܐ، ܒܘܬ ܣܦܪܝܘܬܐ ܕܐܬܘܪ̈ܝܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܪܒܝ ܩܫܐ، ܟܬܒ̈ܐ، ܝܥܢܝ ܡܘܕܝ ܠܫܢܐ ܒܥܝܬܘܢ، ܒܠܫܢܐ ܐܬܘܪܝܐ ܝܢ ܐܚܬܘܢ ܩܒܠܘܬܘܢ ܟܬܒ̈ܐ ܒܠܫܢ̈ܐ ܦܪ̈ܝܫܐ؟ ܡܘܕܝ ܠܫܢܐ ܡܐ؟ ܐܚܢܢ ܡܨܚ ܠܫܢ̈ܐ ܦܪ̈ܝܫܐ ܩܒܠܚ ܣܒܒ ܠܐ ܟܣܠܢ ܝܕܥܝ ܠܫܢܐ ܐܬܘܪܝܐ ܘܐܪܡܢܝܐ ܘܐܘܪܘܣܢܝܐ ܘܐܢܓܠܣܢܝܐ. ܒܕܐܢܝ ܐܪܒܥܐ ܠܫܢ̈ܐ ܒܨܘܪܬܐ ܐܚܢܢ ܡܨܚ ܩܒܠܚ ܟܬܒ̈ܐ. ܗܠܒܬ ܠܫܢܐ ܥܪܒܝܐ ܠܐ ܝܕܥܚ، ܐܢܫ̈ܐ ܕܠܐܟܐ ܠܐ ܝܕܥܝ ܠܫܢܐ ܥܪܒܝܐ، ܐܝܢܐ ܐܢ ܟܬܒ̈ܐ ܒܠܫܢ̈ܐ ܐܚܪ̈ܢܐ ܐܢ ܗܘܝ، ܐܬܝ ܡܛܝ ܠܐܝܕܢ، ܐܚܢܢ ܡܨܚ ܡܬܚ ܠܗ ܓܘ ܕܐܝܐ ܒܝܬ ܐܪ̈ܟܐ. ܘܡܩܕܡܐܝܬ ܛܥܢܬܐ ܕܡܢܬܐ ܡܢ ܟܠ ܐܢܝ ܩܕ ܒܬ ܡܚܒܝ ܘܫܕܪܝ ܩܐ ܕܝܢ ܟܬܒ̈ܐ. ܒܣܝܡܐ ܪܒܐ ܩܐ ܕܐܝܐ ܡܕܥܢܘܬܐ. ܘܐܢܐ ܒܫܪܪܐ ܒܕ ܐܡܪܢ ܩܕ ܐܢܝ ܟܬܒ̈ܐ ܕܡܠܦܢܝ ܚܒܝܒܐ ܥܒܕܝܫܘܥ ܕܡܘܩܪܒܝ ܠܗ ܠܐܝܕܘܟܘܢ ܪܒܐ ܟܬܒ̈ܐ ܚܕ ܓܙܐ ܪܒܐ ܛܝܡܢܐ ܝܠܗ. ܘܒܚܙܝܐ ܝܬܘܢ ܡܠܘܐ̈ܐ ܦܪ̈ܝܫܐ ܝܢܐ ܡܢ ܠܫܢܐ، ܡܢ ܠܟܣܝܩܘܢ، ܡܢ ܡܘܫܚܬܐ. ܘܠܐ ܡܨܢ ܕܐܡܪܢ، ܝܥܢܝ، ܐܢܐ ܩܪܝܘܢ ܠܗܝ ܟܠܗ، ܣܒܒ ܡܛܝܐ ܝܢܐ ܠܐܝܕܝ ܡܓܠܕܐ ܐܢܝ ܟܬܒ̈ܐ ܗܡܫܐ ܡܛܝ ܠܐܝܕܝ ܟܬܒ̈ܐ ܚܕܬܐ، ܦܪܝܣܝܬܐ ܚܕܬܐ ܕܦܠܛܝ ܡܢ ܩܢܝܐ ܕܪܒܝ ܥܒܕܝܫܘܥ، ܪܒܝܬܐ ܣܘܙܢ. ܘܐܢܐ ܒܣ ܒܥܝܢ ܕܐܡܪܢ ܚܕ ܡܢܕܝ ܒܘܬ ܕܐܘܐ ܟܬܒܐ ܕܓܘܪܓܘܪ ܕܠܐ ܒܫܠ، ܝܥܢܝ ܚܕ ܡܨܚ ܕܐܡܪܚ، ܝܥܢܝ ܩܨܬܐ ܝܠܗ، ܝܢ novel ܕܝܠܗ ܐܡܪܐ ܠܗ ܪܒܝ ܒܐܢܓܠܝܣ، ܪܒܐ ܒܣܡܬܐ، ܝܥܢܝ ܡܚܕܘܢ ܚܙܝܐ ܩܕ ܝܠܗ ܬܫܥܝܬܢܝܬܐ، ܒܣ ܐܝܬ ܓܘܗ ܕܝܗ ܨܠܡܢܝܬܐ. ܠܐ ܝܠܗ ܐܡܐ ܠܐ ܗܕܟ ܝܠܗ ܪܒܝ؟ ܐܘ ܫܪܒܐ ܝܠܗ. ܐܘ ܫܪܒܐ ܝܠܗ ܗܕܟ ܟܬܒܐ. ܗܐ، ܝܥܢܝ ܬܫܥܝܬܢܝܐ ܝܠܗ ܘܨܠܡܢܝܬܐ. ܐܝܡܢ ܕܝܢ ܗܘܐ ܩܪܝܐ ܠܗ، ܠܐ ܝܢ ܗܘܐ ܡܨܝܐ ܡܬܢ ܗܘܐ ܠܗ ܡܐܝܕܝ. ܡܗܝܡܢ ܠܐ ܕܡܝܟܐ، ܠܐ ܕܡ ܦܪܝܩܐ ܠܗ. ܝܕܥܬ ܟܡܐ ܟܝܠܘܝ̈ܐ ܕܩܗܘܐ ܡܘܚܣܪܬ ܠܝ ܝܘܡܐ؟ ܬܪܝ ܝܘܡܢ̈ܐ ܒܪܚܕܕܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܡܚܕ ܡܘܕܟܪܢ ܩܕܡ ܕܐܢܐ، ܪܒܐ، ܪܒܐ، ܪܒܐ ܣܢܝܩܐ ܝܘܚ ܠܟܬܒ̈ܐ ܠܐܟܐ ܓܘ ܐܪܡܝܢܝܐ، ܘܦܪܝܫܐܝܬ ܒܠܫܢܐ ܐܬܘܪܝܐ. ܒܛܠܒܐ ܝܘܚ ܟܠܝܗܝ ܟܬܒ̈ܐ، ܝܢ ܐܢܫ̈ܐ ܐܚܪ̈ܢܐ ܕܐܝܬܢ ܚܘܒܐ، ܘܐܝܬ ܟܬܒ̈ܐ ܩܡ ܐܝܕܝܗܝ ܕܠܐ ܝܢܐ ܡܦܠܘܚܐ ܠܗܝ، ܡܫܕܪܝ ܠܐܟܐ، ܪܒܐ ܪܒܐ ܛܥܢܢ̈ܐ ܕܒܢܬܝܗܝ ܝܘܚ. ܐܝܬܠܝ ܣܒܪܐ ܒܥܕܢܐ ܩܘܪܒܐ ܒܬ ܥܒܕܝ ܚܕ website ܬܡܐ ܕܚܙܚ ܡܕܥܢܘܬܐ، ܠܝܡܝ ܡܚܘܝܢܝܬܐ، ܝܥܢܝ ܠܝܡܝ address ܡܫܕܪܝ ܠܗ. ܒܣ ܐܘ ܡܢܘܟܘܢ ܕܐܝܬܠܗ ܚܘܒܐ ܝܢ ܐܝܬܠܗ ܟܬܒ̈ܐ ܕܒܥܐ ܡܫܕܪ، ܟܬܒܘܢ ܩܬܢ ܓܘ ܗܓܝܢܐ ܐܬܘܪܝܐ ܘܐܚܢܝ ܒܬ ܡܕܥܚ ܠܘܟܘܢ ܡܚܘܝܢܝܬܐ ܝܢ address ܠܕܘܟܬܐ ܕܦܝܫܝ ܡܫܘܕܪ̈ܐ ܠܐܟܐ ܠܡܬܐ ܕܕܘܝܢ ܓܘ ܐܬܪܐ ܕܐܪܡܢܝܐ. ܘܐܦ ܐܢܐ ܒܛܠܒܢ ܡܢܬܐ ܡܢ ܟܠܘܟܘܢ ܕܡܨܘܬܘܢ ܡܗܝܪܘܬܘܢ ܒܚܕܐ ܐܘܪܚܐ ܝܢ ܗܝ ܐܚܪܬܐ. ܘܒܣܝܡܐ ܪܒܐ.